င်္ဂလာပါရှင်မြန်မာ ID Channel ကနေပရိသတ်များကိုကြိုဆိုပါရစေဒီနေ့မှာတော့စာရေးဆရာအေကံမင်းရေးသားထားတဲ့တရေအတိုက်ဘလူးအတိုက်နဲ့မဖဲဝါဆိုတဲ့ပရိသတ်လောကဇာတ်လမ်းလေးကိုတင်ဆက်ပေးချင်ပါတယ်ရှင်ဇာတ်လမ်းမစသေးခင်မှာကျမတို့ရဲ့ Channel လေးကို Like and Subscribe လေးနဲ့ Notify Bell လေးနှိပ်ပြီးတော့အားပေးခဲ့ပါအောင်ရှင်ဟုတ်ကဲ့ဇာတ်လမ်းလေးစလိုက်ပါတော့မယ်အမေရေအမေလာပါအောင်မောင်သိန်းမြေအခန်းမှာအကောင်ချစ်ပြီးအတကုံအော်ဟစ်နေတဲ့အတွက်ဒေါ်တန်းညူအိယာလေးမှအပြေးတစ်ပိုင်းထွက်သွားတယ်။တာအမေလာပြီ။အခန်းမရောက်တော့အိယာပေါ်မှာအကြောင်းလူမီအသားတဆက်ဆက်တုံနေတဲ့တာဖြစ်သူကိုတွေ့လိုက်တယ်။တာဘာဖြစ်လို့လဲ။တရေခေါမုံးဘောကတာခန်းထဲကိုခုံချလို့អော်လိုက်တာ။အခုပေါ်မှာလည်းတရေရ။တာထအော်လာနဲ့အခန်းထဲကပျောက်သွားတယ်။လာအမေအခန်းလာအိ။မင်းပြန်မှာတာကိုနဲ့အဖေပြန်လာမှာ။အကူလာမှာတာအခန်းမှာပြန်အိ။အခုအမေနဲ့ညီမလေးနဲ့အတူအိတ်ကြမယ်။မောင်သိန်းမြင့်က73နှစ်ရှိပြီအကိုက16နှစ်ဖြစ်တယ်။ညီကိုနေကချင်းရင်ကမှအတူအိတ်ကြပါဗျ။အကိုအထက်မှာအိမ်နောက်ကြပြီးအိမ်ခွဲနေကြတဲ့အကိုတယောက်အမတယောက်တို့ရှိတယ်။အဖေနဲ့အကိုတို့ကအဖေရဲ့မိခင်ကြီးမကောင်းတဲ့အတွက်ငွေကြေးကူညီရန်သွားကြတာဖြစ်တယ်။အဘွားဖြစ်သူကသူ့အစ်စ်ဆုံးမျိုးကိုခေါ်ခဲ့ရင်မှားလိုက်တဲ့အတွက်မသွားချင်ပေမဲ့လည်းမိခင်ဖြစ်သူကအတင်းထဲလို့ပါသွားရတာဖြစ်ပါတယ်။အိမ်မှာဒေါ်တန်းညို့နဲ့အတူမောင်သိန်းမြင့်နဲ့အငယ်ဆုံးမြမလေးသာကျန်ခဲ့တယ်။မိခင်ကြီးကိုအလဲရထားပြီးမောင်နှမနှစ်ယောက်တစ်ဖက်စီအိတ်ကြတယ်။အိမ်ကြီးဆောက်ပြီးဒီမှာ3လခန့်သာရှိသေးတယ်။ညီကဲတို့ဖြစ်တယ်မသိ။အကြောင်းကတရေ6လန်းအောင်ကြုံရတယ်။အိမ်ပေါ်မှာဘလူးလိုလိုတဆေလိုလိုကြောက်စရာအကောင်ကြီးကိုလည်းတွေ့ကြရတယ်။ဒါအပြင်စပေးဖားလျားနဲ့တရေမတစ်ခါဦးနဲ့မကြာခဏမြင်ရတယ်။စပေးဖားလျားနဲ့တရေမကိုအိမ်ပေါ်မှာမြင်ရတာမဟုတ်ခြံထဲမှာမြင်ရတာဖြစ်ပါတယ်။ဒီလိုအနာကြီးရောခါတဲ့လိုခနာကိုတစ်ခုလိုအသားတွေဆူရွှဲပြီးတော့သွေးပြည်တို့ဖြင့်ဆူဆူနေတယ်။ထိုတရေမကိုခြံထဲမှာမှောင်ယူတော့အချိန်တွင်၃-၄ချိန်လူမယားနှစ်ယောက်လုံးတွေ့ခဲ့ကြတယ်။ဒါအပြင်ဘလူးလိုလိုအကောင်ကြီးကိုလည်းအိမ်ပေါ်နေရဆုံးမှသာတွေ့မြင်ရတယ်။ထိုကဲ့သို့တရေတစ်စီမြင်ရပေမဲ့လူကိုထိခိုက်တဲ့အထိပြုလုပ်မလာတဲ့အတွက်အကြီးအကျယ်ကြောင်းလည်းမှုရှိခဲ့ကြသည်။သို့သောဒေါ်တန်းညိုလည်းခင်မိုးဖြစ်သူဦးစိုးထွန်းကိုရောက်ခမကြီးမကြမ်းမမှာဖြစ်နေရလို့သတင်းလာပြောတဲ့အတွက်စေကူသားဖို့ငွေကြေးကူညီပေးဖို့လွှတ်လိုက်တယ်။ဦးစိုးထွန်းကလည်းနောင်ကြောင်မအေးရဲ့အတွက်တညသာအိမ်မယ်လို့ပြောသွားပါတယ်။အခုည9နာရီခန့်မှာအမိုးထောက်တန်းပေါ်မှာတရေခုံချတဲ့အတွက်တားဖြစ်သူကြောင်းလန်ပြီးထအော်လာမှုအိမ်ခန်းထဲခေါ်သွင်းပြီးတိတ်ထားလိုက်တယ်။အခန်းပြင်ကျန်းပေါ်မှာခြေတံပြင်းပြင်းရှောက်တန်းကြီးကြားလိုက်ရတယ်။ငါးပစ္စည်းပြန်ပေး။ငါးပစ္စည်းပြန်ပေး။အိမ်အောက်ဘက်နယ်ရှောက်နေတဲ့တရေမကလည်းဘာမှမသိတဲ့အရာကိုလာတောင်းနေပြန်တယ်။ငါးပစ္စည်းပြန်ပေး။နောက်နေ့ညနေပိုင်းဦးစိုးထွန်းတို့တားဖပြန်ရောက်လာတယ်။ရောက်ရောက်ချင်းညာတရေနှစ်ကောင်လုံးလာရောက်ချောင်းလန့်တဲ့အကြောင်းပြောပြလိုက်တယ်။ဒီအတိုင်းဆိုနေလို့မဖြစ်ဘူးနော်။အိမ်မှာရှင်နေကျမနှစ်ယောက်တည်းဆိုအကြောင်းမဟုတ်ဘူး။ကလေးသုံးယောက်ပါရှိနေရော့တရေနဲ့မျက်နှာချင်းဆိုင်တွေချောင်းလန့်ပြီးသွေးပြက်ကုန်နေမယ်။ဒါဆိုဒီတရေတွေမလာအောင်ဘယ်လိုလုပ်ရမလဲ။တရေတစ်စီကိုနိုင်မဲ့ဆရာသမားရှာကြည့်ပါလား။အမေတို့ရွာကိုရောက်တော့တရင်စုံစမ်းသေးရဲ့။ဘာမှမပြရအောင်။ဦးတင့်စံကတော့အကျိုးကြောင့်ပြောပြပြီးဆရာကောင်းကောင်းစုံစမ်းခိုင်းထားခဲ့ရဲ့။ဦးတင့်စံကဝင်အားကိုမနေနဲ့ရှင်ကိုယ်တိုင်လည်းစုံစမ်းကြည့်ရုံ။အေးပါကွာအခု၄နာရီခွဲပြီထမင်းစောစောစားကြတာပေါ့မှောင်ရီသေးရရောက်ချင်ရောက်လာမှာညရောက်တော့မောင်သိန်းမြေကအကိုလာစိုးနဲ့အတူအခန်းမှာပြန်အိပ်တယ်ဆယ်နှစ်နှစ်ရှိပြီဖြစ်တဲ့တမင်းငယ်အေးစိုးနဲ့မိခင်ဒေါ်တန်းညွန့်တို့ကအတူအိပ်တယ်ဦးစိုးထွန်းကအိပ်သေးဆောင်ပြီးတည်းကဖျားဆင်ရှိရှိနေရာမှာအိပ်ရပြင်းပြီးအိပ်တယ်ဦးစိုးထွန်းကအသက်58နှစ်ဒေါ်တန်းညွန့်က52နှစ်ရှိပြီဖြစ်ပါတယ်အိမ်ပေါ်မှာခုတ်ချတဲ့တရေတစီကဖျားကန်ရှိရှိဦးစိုးထွန်းအနီးမလာပဲဒေါ်တန်းညွန့်တို့တားမိအခန်းနဲ့မောင်နှဆူတို့အခန်းဒီမှာသာလှက်ပတ်ချောင်းလန်းတက်တယ်။အချိန်အား၈နာရီခွဲခန့်ရှိသေးတယ်။အေးဆိုလေးအိပ်ပျော်သွားတဲ့အတွက်ဒေါ်တန်းညူအခန်းပြင်ထွက်လာပြီးတော့ဖျားခန့်ရှိအိပ်ရပြီးမှဆေးလိပ်ထိုင်တော့နေရဲ့ဦးစိုးထွန်းပြေးမှထိုင်လိုက်တယ်။မအိပ်သေးဘူးလား။မအိပ်ချင်သေးဘူး။ရှင်းမေအချင်းနေမီးချင်တို့ထွက်လာတာ။အသက်80ကျော်ပြီဆိုတော့ယောဂတစ်မျိုးမဟုတ်တစ်မျိုးဖြစ်နေရ။အစာအိမ်ရောင်လာလို့ဆရာကပြောတယ်တဲ့။ဆရာပေးရဲ့ဆေးကိုစားတာတက်တာလေလို့ပြောတယ်။ကျွန်မစဉ်းစားမိရရှိရဲ့ရှင်းကိုပြောပြမလို့ဟာမပြောမိဘူး။ဘာအောင်စဉ်းစားမိရလဲရှင်ဒီအေကိုစောင့်မလို့လဲသမားကတော့သူတို့တောင်းနေစေမပေးနိုင်လို့စကားများကြသေးရဲ့မို့လားဟုတ်တယ်လေသူတို့ကမတန်ရစတောင်းတာသူတို့လိုချင်တဲ့လက်သမားကအိမ်နှလုံးစာလောက်ဖြစ်နေရဘယ်ပေးလိမ့်မလဲရှင်နဲ့ရံဖြစ်ပြီးတော့ဒုံဆွဲဓာဆွဲဖြစ်သွားတဲ့လက်သမားတွေများအယုံတစ်ခုခုလောက်ခဲ့လာလို့မဖြစ်နိုင်ပါဘူးသူတို့ဖွဲ့နဲ့စကားများလို့လုံးဝမလုံးဖြစ်လိုက်တာနောက်လက်သမားတွေကဈေးလဲမှန်တယ်လို့သဘောလဲကောင်းတယ်ရဲချဲအတိုင်းပြီးအောင်လို့စောင့်ပေးသွားတယ်မဟုတ်ဘူးလားဒါတော့ကျုပ်လည်းသိရပါဗောနောက်လူတွေမှာရှင်နေရံဖြစ်တဲ့လက်သမားကောင်းဆောင်ရဲ့လူမရှိဘူးလို့ပြောနိုင်လို့လား
这种么骗太麻烦，都要读名师来比小老的得爷爷骗没？哈，得爷，得爷，得爷，叫得，叫得。一说看的牙差奥来了，里面还有了别差的，看的应该咋的？看的嘛，一说人龙鸡皮皮差的耶，得没？得没？麻皮咋的？一说阿爸妈变没表白，人龙皮皮秀大几年耶，得没？得没？怕追路嘞？昨天你话张西西骗你耶，得没？别多老不要米来着。得爷，看来嘛，得爷是的，没希望得米爷，是的，得米有多了几年拉水嘞。伊说啊，这小小山我爷变矮大嘞，没阿不路上老慢慢得爷得爷啊，可怜瑞哥操难的爷。啊，阿妹，得爷。然一家啥伊说嘞，米莫干嘛阿等你讲奥黑边，米见皮都够拍长来的。阿佩，咋了？伊咋嘞？阿佩一边骂是爷没讲嘞。奥拉斯若尼古嘞，努多阿扎比，阿些嘛，万米阿达西比，阿干尼亚忙尼的路，米莫干嘞忙尼耶，不地猫阿看的咖瑞亚嘞，不地猫的咖瑞亚嘞，人家古跑古查了一段，阿边阿里亚莫为难，这咖咪阿贝来站嘞忙多了嘞，这边阿得扫比亚嘞，卢姆尼地的阿追要阿边嘛吧，云南鸡阿娃都查来着，阿追古罗云南鸡阿出么都白，爸爸打都查嘞，阿拉叫亚毛鱼这咖贝来站嘞。忙多少了嘞？我不是变呗，我不是变呗。哎，我家爹妈等我抱那边嘞，告诉他嫁了，嫁嘞。哎妈，都别是养八十年了，身上都没有。阿妹，照的。哎妈，我爹哟，哎我爹哟，到底是哪个人？啊？告诉他，我好倒霉，上不表来嘞。我爹妈看来喏，哎妈我吵来，哎我家吵来嘞。告诉他啊，没见面那几个，我很表演嘞。米伯看嘞问到来着，你家这看嘛，这也有门面目嘞，告诉兄弟呀。米伯人嘛，上早起穿的也这些露露，不露露露高级哟。所以表达呢，有的也面那些，现在的这一空啊，啊早起那三个嘞，这些只也面冷冷冷啊，咸咸腻腻的。这里啊嘞，那在从这院嘞，告诉兄啊，南院告诉人就啥呢耶？穿的呀，没没这么便宜的穿，这些只光光光光的穿来嘞，这些只穿来嘞。我送出眼里亚麻烦进来加多嘞，郭所长，我别打嘞。我爹妈周边表叔让我们家路，找单女看的嘛，经过康庙就来着。米伯跟的问多少呗？我爹妈来么加油？第二天表叔比米伯跟的给出来给嘞。看我妈来加比，这里面的也郭所长个找单女追来亚嘞。郭所长，大姨爱你啦，啊陪爸别打嘞，没来你呀，大姨康一样嘛。没呀，亲呀，妈没，是啦。妈这家阿婆，哎呀，我靠，多么了呢？好，妈多么骗妈婆，这妈差了么骗不？我不是骗呗，我不是骗呗。哎，我家的爷妈嘞，不是骗着你哎。大米的呀，无所穿过，刚搬来，见了潘妈不要。黑羊先生个，都要哎呀个带来家嘞。中年要长嘞，特地变没样的。大米的呀，无所穿，特地变干了不？你没有送嘞，就住家嘞。哪有我看着吗？哦嘿，你牛蛋别喂，他这边也拉嘞。我爸是多阿嘞，米布嘞喂呢，看我那嘛，他这没必要连的样子路。大明娘米布跟娘骂了家了，他这没让难受，哪有我老家嘞？米布跟娘嘛不留着谁哟，上交产业局追来着。娘老爷爷爷女娘呗，我先并不留差了阿嘞没有，啊早前呢周三呢呀，啊早农民他这没来家多了。米布嘞嘛，五块里面呢，别包等你，咋等你咋样样的呢？我那边先端了那些，是要下穿马皮装没？这一单没内务呢？哎，我们那三三不一样的端没？这的也弥补了嘛？是的耶。如果我们楼上亚路那么低，屋里快点别包你耶。查来吧，这是一段变为路亚的，路帮妈妈撇过业绩耶。当看那端呢，你连路边烂的有没？毛那说话都爱看过出端嘞，这亚路路里我们楼呗，爱看被小单丢来，我快不跟你别来呢，这偏偏一单不要端嘞。这样嘞，他刚做大米，无所重要，做单牛哦，一毛站里扎米。老年的股票消息拉开嘞，无所重要，这一路没能啥啥比啥咋嘞？啥比啥比样嘞？无所重要，这也只是奶奶们这样瞎扯的。弟妹虽然因为没有受伤嘞，你来看样嘛？是亚的妈是亚，男牛男都呢站住嘞。哈，无所重要嘞，再说这一样那刚闹要你呀呗？他说明年年终来嘛，姐妹。在一毛阿六六，阿你也别拿来呢。好的，娘啊，请你多多收嘞。阿拉咱们别找无所谓，是要送钱你啦。哎呀，好的也么啦。嗯，对耶，养老也不嘞。
哎呀，要不然，谁家搞他妈搞事也没得用了？谁家给啥多那么好多没得给我？哎，你又要找麦白嘛？啊，咱来比伢来啥呢？啊，破衣不下雪耶！俺要是嘛，都这边是伢来招待去耶。哎呀，我大多比哦，是伢有就叫表表，是伢呀，都来比雪梅叔，是伢有来来没？都来是伢们路呗，都这边呢比梅叔，都这边古文路来来没？他说叫中个毛，奶奶来不看没有？七千多没？奶奶说多少遍都来了呗，咋没？ 四阿姐来买书，恁哩里哪一老偏要拿嘛呗？哎，为了呢，乌苏村嘞，弄啥呗？周围一种嘞，我毛手头，奶奶一万个来不开呢。四阿姐因我要呗，四阿姐不想呢，占米嘴嘞。四阿姐又就将身边来者，四阿姐呀，阿爹差拿炒米，都来四阿姆路，四阿姐这边个车来买路书啊，乌苏村路来个，奥苏亚个路来者，乌苏村嘞，四阿姐招待个，四阿姐路来者一家伙，哎，妈妈的也得靠呢。 哎，阿妈的也得搞养你一家，要不要来着？四阿姐表的路呗，一家不是说呢，你当时如果阿爹老查了一家，不要话嘞。四阿姐那边心里别吧，四阿姐果然龙马罗，真让我们来龙马票，谁查？哎，我阿爹也要，请你阿爹也吧，你臭别话没？四阿姐带后面没？四阿姨阿都果然没来呗，阿爹都是为这龙眼的样，露在这，谁这样没见那前面没？四阿姐是靠家来着，阿哥谁这批包没话嘞？哎，为了呢，你给那哪一大大看？ 奥数要嘛那边，乌苏村那边干部员公公出来吧嘞，你那里哪一看见要来嘞？谁家里招待个？这也是谁心里的，俺只有几笔哦，而且你该看米多嘞。屋里头哎妈要你，这也不然拉进路哪里也没有，俺再老查了，俺哪里也不。谁家里有阿哥吧嘞？这那伢可能哪一没抽呀？这没得屋内，这大汉这屋差别吧？这没内部老手下吧呗？是吧嘞？我忙着再看看没有拆开来没？ 原来嘛，那位东西可比这路嘞，那位东西嘛，比面都不好嘛。是嘞，嘛等于，嘛不是有地缘嘛啦。对耶，都话那个罗么好不？都话嘛，每一生呀，那个罗就多好开边没。明天那时间咋罗？那个罗找医生嘞，找到你那猪巴拉嘞，找医生啊嘞，等俺在就看西边路，西阿哩该看物业。找可完了，嘛陪我变钱路吧？哦，哎哎，要了不？嘛陪我啊，够边嘛啦，冇好吧？ 伢些哪一道嘛？地方也定在多比边嘛吧？阿么哩，定在有多比边嘛啦？阿多么多也把握？阿多地要这么好把握？这那也地方还小家兜里要也多家嘛吧？小家兜里要把握，多也把握嘞。定在嘛么陪我多边家面不好啦？好把嘞，伢些哪一道多家面？他说么等于伢些哪一家？毛拉叔这边人拉阔开了，好给路来把没？他说俺那一道呗是的，俺跟他边来没？这里拉阔开了，赵英生呢？俺么个先多嘞？ 乌苏中啊，对面不对，顾毛呢？奥苗路过，这大黑呢，出门吃烟，开始来呀。顾毛讲，这都刚说的，一年未拿的。屋里也住的，这几个米一年未拿的，这一马吃路没撇步。对个嘛，这对差价表来烟的，老差那边没。乌苏中，俺奥先多嘞。阿妈，这一马这也这边只有你妈说了，这马吃表路没撇步。奥苗路一马多钱？嘿，我们吃个，你看我一再吃不要。这要么么你呢？那陪我对面买嘞，咋咋啦？ 好个，屋里这大年拉表吧没？多多，这是的，这边大了。伢可能拿一老家一样呗。这大年拉表没？屋里现在吃没有？这一诺带么拉了我呢？哎吧，这是个二招车站呗，多加了。对对，咋咋？顾某哎妈，这也马来边没？哎，我带拉的这，什么需要的？乌苏中来，自家撇皮哎妈别在拉的。乌苏中的哎妈，这单牛也毛撇的，古镇拉把乡里把的。俺们表路是伢要你的是哪的？穿哪个的？ 爹，哎妈，伢把这事里唱来看你伢的，是不是这样了？小孩嘛，偏爱你伢呗。这哪来可怜人？所以你呀，可怜是说阿张龙没撇得那撇多难呢？是阿里有阿哥吧嘞？这看来阿爹心该明白。那陪我姑爷没撇不住，让么事吧？伢现在在哪路等在那段，阿婆来呀，阿追走来叫来看吧啦。张明话真话给嘞，来看没事阿里。是阿里，屋里要来看路样么啦？哎妈，屋里么事路么撇不？毛来阿张那可怜人，也是么搞。 好吧，是阿里啊，谁是那西边没来路没撇门对吧嘞？哎，为了呢，伢可能哪一看要着，顾毛呢，奥苗路啊，俺老身边撇那边撇着，拉表表嘞，出来这，毛拉说是被那拉口路，着生意来要拉嘞，可能哪一块边呢？奥苗路哎有大笔，陈明章有嘞，我这哪呢？着顾毛呢，奥苗路嘞，陈明章他们要着来给俺路，等在我伢要打出来给来着，拉手也撇路，拉么出来的，哪个都讲着嘛？ 这前辈拉出马匹的，你为咩讲个嘛？这把这啥正义的领养着，能够刚做明理亚的人。
Tinh chai ưu tòa rè lèn trai nà khai chà yà, nà chà khai mà bè tinh chai nè yào lạ rè. Cú trà lâu ở bò bài ưu xì mì, nà bèo yò tì tì ngà, thà mì nè chà tàu bò lại dè. Xì bà lì nè mà xì yò phà lạ rè lòng trè bì anh hình ngè chân thà lại dè. Tò yì xì ngà, cú bì mà xì bì phà lì à chà bì tù trọng thà nì lại dè. Kẹ ạ dò, lâu chì bì mà phè hoàng xì nhu thà lọ, chà nò bì nọ mè. Tò yì xì ưu tì bì bì yà nè, ưu tì nà rù gù anh ngù anh hình ngè sâu khà mì yò, mà phè hoàng xà bì nọ rè. A xì nè trà anh ngù nè wì, tàu tà ngà gù. Nhàng trù huyện ở trí mà, mà phê hoa xì tì xù hoa gà, xong nì à, xì tì ế yà mà chóa yào bì bà nhé phê chá ạ bà tì. Mà phê hoa trùa xà vè tàu bè mẹ lè xì xì nà bà tì, chóa yào bì tông sàng lè bà mà phê hoa khám nhạc. Tò bài tàu mài nè mẹ bài nù hà lè, mà phê hoa xì ế yà mà y nì à tù xì lù bì bà nhé tàu mẹ ạ bà tì. Nè chè nhà bì lại trà nè, tình chai nè lù lù xà xà phê tòa rà hù, mà phê hoa nà nè mì lù tì lại trè. Tò yên xè ทำไมเนี่ยจะตายรีกูอายาบายาสานี่ยอะไรสาวีปีแกนี่ขึ้นนายกะเจ้าได้กูเล่นจีเอ๋แกง้าวขอร้องพากิซาบอลูเลยเหะแกป่วยกูอยู่อะไรอ่ะอุโซจงเองมั้งจะเสียลูลูอาการจีตะเขาเนี่ยฉันเนี่ยมาตีเอ็มมาตะเขายังเสียลูลูเจ้าลาบีอ่ะลูลูช่างนั่นนี่มาเลยตีเอ็มมาพับเสียซีแม่มาตีลาเจ้าเนี่ยคือเลี้ยวลูจีกี้มาเจ้าเนี่ยนี่จะมาบีอะไรตีเอ๋พาเจ้าเจ้าลาเลยตีเจ้าลูบ้าเอ๋เอเชียสุดทว่าพาตาตียาลูบีภาษาก็ไม่ใช่ห
ตัวเราเอาเลนส์ยังในบ้านมีสิ่งยืนเรื่องแค่ไหนเราจะเอาตัวเองลงเข็นละตัวเราเลยมีอาการบาดตาที่ยาเล่กันใช่เนี่ยจะเอากระดูกเล่บาลาโรเอาเลนี่ยาจะเจ็บไม่ที่ยาวตีละจะให้จะเอาตัวเองมาข้างใจมาบลูยูทูแต่ในใจชาเลยเอายาลีไปมั่วหัวละแต่ที่ยามยาวข้างใจเทมาเอายุสิ่งเขี้ยวอยู่ละยูทูแต่ตัวเองแต่โนกาละมีสิ่งที่ไม่ชาเลยมั่วละโอเคที่ไม่ชาบาลี เสียวทูแต่โนกาลาเนี่ยมันไม่เบียวมีแต่ชูบีละแต่ยามาลานี่ยาการวิ่งกูอยู่อ่ะตีตัวเลยเสียดิมยาขี้เงี้ยมีบ่พอเบียวตัวเขาพอชูลาบีไอ้เจ้ากามาตัวเนี่ยยิ่งสาเขาพอว่าจิ้วเท่าละเจี๊ยบเจ้ากาลีเจ้ากูตีชาจีเจ้าเจ้ากาตีเดนเนี่ยมาดูไปตาบ้านนี่เลยไหมยืนยันตัวทารุไอ้เชี่ยมาตียาไอ้ดิเดียเปลี่ยนเชียวเบียวตัวมีบ่งอ่ะยี่เอ็งเงี้ยตัวอยู่เบียวยันเทปีละ ถ้าส่วนใหญ่เราจำได้ที่ยามาเราทำมาไม่好多เอวิโนมาเป็นแบบนี้ยามาเป็นช่วยที่ยามาช่างเล่นเชียงพิวเลยไหมเอโมะบลูว่าเลยลูเรจ้าลูมีอ๋อเอียร์เลยเลโก้ยวันจุ๊กลิซารีโชว์ซาเลยไหมอะคูบยานาเนี่ยจะการลิจับเชียวเจล่ะมันเนี่ยมันยังเขียนกูชาบีเป็นชาบีกันละบลูยูทูเลยชาบีอ๋อแต่โนกาดาอยู่บีเชียสีเป็นละเก๋งาตัวไหมเบียวบีอันเนี่ยยี่เป็นร้านเนี่ยมาชิวตัวก้าจงยิ่งเสียกูมาชอบขวาตัวเลย กูจะได้เนี่ยกูพ่อมาคุยเรื่องเล่าจานี่ทองยิ่งเสงกูยิ่งเป็นเนี่ยมาอันนี้เงี้ยฉันทานได้ยินเนี่ยต่อไปอ่ะที่จะเอาพี่ลูกไปเลยเจ้เอรีน่าช่วยให้กูเป็นอะไรก็ได้อุตินาก้าอยากพามาพี่ตัวเนี่ยมาดูมาเพ่หัวพี่ตัวเราก็เสียใจเลยเจ้แต่จังหวะมันเจนน่ะลูกตู้ลูกเดียวกูไอ้สันลูกเอาไปเลยตัวมีอ่ะสิ่งนี้เราตัวแก่ละลูกมาเพ่หัวพี่ลูกตียาเลยอาจจะกันก้าแกนี่ก็ใช่นะที่ได้ใช้กูจะจีอะไหมจะนอนจะไหม กูมองก้าไปสู้กับเราใจบีใจจีเย่ไม่รู้มาเพ่หัวไปไม่รู้ตัวละที่รู้เรามาตีพาตัวเย่มาอย่างมาแล้วที่มาด้วยบีอุเรย์นั่นแหละมาเราเสียไปรู้อยู่ดีแต่ที่ชาวจ้าก็เสียหน้าเก๋งมาลุงมาจ้าจีเน่เอาอย่างใดเนี่ยเสียลิจอดได้เอาไปแล้วพี่อาเสียงเสียตัวก้าแต่โนกาลากูจะเสียเอาสามเดือนแล้วเจ๊เก๋แต่กูโนบีบีมีชอบจีละงั้นมาบีบอะไรมาเจนุยเจ้าทานเลยมีเลจันสีเดียจะขาดเลยตัวชูละเอ้ยน่ะ เสียลิจอดได้ก็เชื่อว่าแม่จะขาดลิจจะกูจะไล่เจ๊จะกามแม่ซะเป็นยังไงก็เพราะกับไปทาราเชื่อไปเลยอุศรุเนี่ยอุจินารุตาพะก็จะขาดลิจจะกูแต่จะยืนในเนี่ยเชื่อไปฉันเนี่ยมาตัวชาชาไล่เจ๊ยังขยันเคลมมวยนั่นดูเสียดีตีตัวละตุ้มีบ่งามติวเจน่าเหม็นติละจะนอนในกูมาติเออาตัวชาไปเย่จีนีลูตุ้มีบ่งเนี่ยเอาตีบาร์เอไปอุจินาตามยามังก้าตีเย่ลูกสุเรไอ้ยังจะดีกับกูเพียวละ จะก้าวเท้าเราสู่รถเชื่อใจใช่ไหมเอริเชื่อใจกูต้องมีบ่อะไรเด็ดเดียวจะไปตาตาเราดูบีเพียงจะได้เท่านั้นในพิธีลาบูบีบีลูกยอกเก้เข้าไปละเข้าเกี่ยสิอะไรมาเพ่หัวมีอย่างสิเจเนียอุบายมาสาวีตีเอกายามันละมาดูจีเนเอ็งมามาเข้ามาชาร์ลมาเพ่หัวเปล่าเลยจ้าอาโนกูชาวไปเช่าอยู่บีเจ้าทุกคนมีโชคอาตัวมาเข้าพบเพียงจะไปสาวีเลยอยากเห็นมีบ่มาเปลี่ยนบูบีลายบีบี ทุกท่านสิ่งที่เชนี่ตีบูจ้าสร้างเอ็มบีเกเรอาโนบูมาจ้าเพียงเชื่อตัวเรื่องสิ่งที่อยู่ใจสุดใจจังจะพ่อพ่อเปล่าสูบีอ่ะ
ဒီနေ့မှာတော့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